ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ້າ. ມາມື້ນີ້ກໍມາພົບກັບຊ່ອງສາວຕຸກ Channel ອີກຄືເກົ່າເດີ. ມາມື້ນີ້ກໍຄືເກົ່າຄືເດີມເດີພີ່ນ້ອງ ມາພົບກັນໃນຊ່ວງເວລາປະມານ 2 ທຸ່ມກວ່າໆເນາະພີ່ນ້ອງເນາະ. ເພິ່ງຈະພາກັນກິນເຂົ້າກິນນ້ຳແລ້ວພີ່ນ້ອງ. ເມນູຂອງມື້ນີ້ນັ້ນກໍຄືຕົ້ມກ໋ວຍຈັບ ຫຼື ຕົ້ມເຂົ້າປຽກເສັ້ນເນາະພີ່ນ້ອງເນາະ. ພາກັນກິນເຂົ້າກິນນ້ຳແລ້ວລຽບຮ້ອຍ ແລ້ວກໍໃຫ້ທາງເບົາດອນນະພາຄົນນ້ອຍເຂົ້າໄປຂ້າງໃນເນາະພີ່ນ້ອງ. ສາວຕຸກກະມາອັດຄລິບຄືເກົ່າພີ່ນ້ອງ. ເຮົາກະມາເວົ້າເຖິງຄອບຄົວສີວິໄລຄືເກົ່າເນາະພີ່ນ້ອງ. ເວົ້າເຖິງຄອບຄົວສີວິໄລ ແລະ ນ້ອງທິດາລາວກັນຄືເກົ່າເນາະພີ່ນ້ອງເນາະ. ຄືທາງພໍ່ຄູສີວິໄລ ແລະ ທາງຄອບຄົວສີວິໄລກໍຄືພາກັນສົ່ງ ພາກັນແບບວ່າອັບເດດຄວາມເຄື່ອນໄຫວຂອງຄອບຄົວສີວິໄລ ແລະ ນ້ອງທິດາລາວອອກມາໃຫ້ທາງ FC ແຟນຄລັບນະໄດ້ຟັງເລື້ອຍໆເນາະພີ່ນ້ອງ ຊ່ວງນີ້ເນາະພີ່ນ້ອງເນາະ. ຄືມື້ນີ້ກໍຄືທາງພໍ່ຄູສີວິໄລເພິ່ນກໍໄດ້ພາກັນລົງມືເທພື້ນ ຫຼື ເທປູນເນາະພີ່ນ້ອງເນາະ ຫຼື ເທປູນ ຫຼື ເທຄອນກຣີດນັ້ນແຫຼະພີ່ນ້ອງ ຢູ່ທີ່ເວທີນອນນາຄາເຟເນາະພີ່ນ້ອງ. ທາງພໍ່ຄູສີວິໄລເພິ່ນບອກວ່າ ຢາກເທເພື່ອບໍ່ໃຫ້ແບບວ່າເປັນຝຸ່ນນະນະພີ່ນ້ອງ ເພາະວ່າໄອ້ຊ່ວງລະດູນີ້ລະ ຄືເປັນລະດູທີ່ຄ່ອນຂ້າງໜ້າແລ້ງເນາະພີ່ນ້ອງເນາະ. ຢູ່ແຖວບ້ານຢູ່ແຖວຫຍັງກະຈະມີລົມ ແລ້ວກະຊິມີຝຸ່ນພີ່ນ້ອງເນາະ. ເວລາລົມພັດມາກະຈະມີຝຸ່ນຂຶ້ນມາເຕັມເນາະພີ່ນ້ອງ. ທາງພໍ່ຄູເພິ່ນກະເລີຍແບບວ່າມາເທປູນຢູ່ທີ່ເວທີນອນນາຄາເຟ ເພື່ອຈະບໍ່ໃຫ້ຝຸ່ນນະຂຶ້ນມາໃສ່ລູກໆເນາະພີ່ນ້ອງ. ກະຈະເປັນປະມານນີ້ເນາະພີ່ນ້ອງ. ນີ້ແຫຼະພີ່ນ້ອງ ແມ່ທັບຂອງຄອບຄົວ ຫຼື ເສົາຫຼັກຂອງຄອບຄົວເນາະພີ່ນ້ອງ. ກໍຄືຕ້ອງ ສິ່ງໃດທີ່ເຮັດໃຫ້ຄອບຄົວດີຂຶ້ນ ຫຼື ສິ່ງໃດທີ່ປ້ອງກັນລູກໆ ທາງພໍ່ຄູເພິ່ນກະຕ້ອງເຮັດຕ້ອງຫາ ແລະ ຕ້ອງຄິດມາ ເພື່ອຈະບໍ່ໃຫ້ສົ່ງຜົນກະທົບຕໍ່ຮ່າງກາຍ ຫຼືວ່າຕໍ່ສິ່ງແວດລ້ອມຢູ່ແຖວຂ້າງໆບ້ານ ຫຼື ຢູ່ແຖວບ້ານເນາະພີ່ນ້ອງເນາະ. ເປັນສິ່ງທີ່ດີທີ່ສຸດເນາະພີ່ນ້ອງ. ເຖິງທາງຄອບຄົວສີວິໄລເພິ່ນກໍໄດ້ລົງຄວາມເຄື່ອນໄຫວໃຫ້ທາງ FC ແຟນຄລັບນະ ໄດ້ເບິ່ງຢູ່ຕະຫຼອດເວລາເນາະພີ່ນ້ອງ ວ່າຕອນນີ້ທາງຄອບຄົວສີວິໄລເຮັດຫຍັງ ຢູ່ທີ່ບ້ານສີວິໄລ ຢູ່ທີ່ນອນນາຄາເຟ ມີເຮັດຫຍັງແດ່ ມີເຮັດກິດຈະກຳຫຍັງແດ່ໃນແຕ່ລະມື້ເນາະພີ່ນ້ອງ. ເຮົາກໍພໍໄດ້ເບິ່ງຄວາມເຄື່ອນໄຫວຂອງນ້ອງທິດາລາວໄປນຳເນາະພີ່ນ້ອງເນາະ. ເບິ່ງພໍຄາຍຄຽດ ເບິ່ງພໍໃຫ້ຫາຍຄິດຮອດຄິດເຖິງທິດານ້ອຍຂອງເຮົາເນາະພີ່ນ້ອງເນາະ. ແລ້ວມາມື້ນີ້ພີ່ນ້ອງ ທາງພໍ່ຄູສີວິໄລເພິ່ນກໍໂພສລົງລ່າສຸດເນາະພີ່ນ້ອງ. ສາວຕຸກມາເຫັນເປັນໂພສຂອງພໍ່ຄູສີວິໄລ ເພິ່ນໂພສລົງລ່າສຸດພີ່ນ້ອງ ເປັນຂ່າວດີຂອງຄອບຄົວສີວິໄລອີກແລ້ວພີ່ນ້ອງ. ຄືທາງຄອບຄົວສີວິໄລມີງານມາອີກແລ້ວພີ່ນ້ອງ ເປັນງານທີ່ຄ່ອນຂ້າງໃຫຍ່ເດ້ພີ່ນ້ອງ. ທາງພໍ່ຄູເພິ່ນໂພສລົງເນາະພີ່ນ້ອງ ວ່າທາງຄອບຄົວສີວິໄລນະ ໄດ້ກຽດໄດ້ຮັບງານອີກແລ້ວເນາະພີ່ນ້ອງ. ເປັນງານກ່ຽວກັບວັດຄືເກົ່າແຫຼະພີ່ນ້ອງ. ມາພີ່ນ້ອງ ດຽວສາວຕຸກຈະອ່ານໃຫ້ພໍ່ແມ່ພີ່ນ້ອງຟັງເນາະ ວ່າທາງພໍ່ຄູເພິ່ນໄດ້ໂພສຫຍັງລົງແດ່ເນາະພີ່ນ້ອງ. ສາວຕຸກກະຈະອ່ານລາຍລະອຽດໃຫ້ທາງພໍ່ແມ່ພີ່ນ້ອງຟັງເນາະພີ່ນ້ອງ ວ່າໄປຮ້ອງເພງຢູ່ທີ່ວັດໃດ. ດຽວເຮົາໄປອ່ານໄປຟັງໄປນຳກັນເລີຍເນາະພີ່ນ້ອງເນາະ. 9 ມີນາຄົມ ບ້ານສີວິໄລ ຮ່ວມງານບຸນຄຸ້ມຂ້າວໃຫຍ່ ແລະ ບຸນພະເວດ ວັດໄຊມົງຄົນເນາະພີ່ນ້ອງ. ຂໍເຊີນຊວນພຸດສາສະນິກະຊົນ ຜູ້ໃຈບຸນທັງຫຼາຍ ຮ່ວມທຳບຸນ ບຸນກຸ້ມຂ້າວໃຫຍ່ ແລະ ບຸນພະເວດ ເພື່ອສົມທົບທຶນຊື້ທີ່ດິນຖວາຍວັດໄຊມົງຄົນເນາະພີ່ນ້ອງ. ຊຶ່ງງານຈະຈັດຂຶ້ນວັນທີ 8 ວັນທີ 9 ວັນທີ 10 ມີນາຄົມ 2569 ເນາະພີ່ນ້ອງ. ໂອ້ຍ ພີ່ນ້ອງ ໜ້າຈະເປັນເດືອນໜ້າເນາະພີ່ນ້ອງເນາະ. ໂອ້ຍ ແບບວ່າທາງຄອບຄົວສີວິໄລກະໄດ້ຮັບໂອກາດດີໆ ໄດ້ຮັບຂ່າວດີອີກແລ້ວເນາະພີ່ນ້ອງເນາະ. ຄືທາງຄອບຄົວສີວິໄລກະໄດ້ຮັບກຽດອັນສູງອີກແລ້ວພີ່ນ້ອງ ໄປຮ່ວມງານ ຫຼື ໄປຮ້ອງເພງຢູ່ທີ່ງານວັດໄຊມົງຄົນເນາະພີ່ນ້ອງ ເພື່ອເປັນການສົມທົບທຶນ ເພື່ອຊື້ທີ່ດິນຖວາຍແດ່ວັດໄຊມົງຄົນເນາະພີ່ນ້ອງເນາະ. ເປັນບຸນເປັນກຸສົນຄັ້ງຍິ່ງໃຫຍ່ອີກແລ້ວພີ່ນ້ອງ ຕໍ່ຄອບຄົວສີວິໄລເນາະພີ່ນ້ອງເນາະ. ເຊິ່ງການໄປໃນຄັ້ງນີ້ເຮົາກະຍັງບໍ່ຮູ້ເນາະພີ່ນ້ອງ ວ່າທາງຄອບຄົວສີວິໄລນະ ເພິ່ນໄປຊ່ວຍງານຊື່ໆ ຫຼືວ່າເພິ່ນໄປຍ້ອນວ່າທາງຜູ້ໃຫຍ່ນະ ທາງຜູ້ໃຫຍ່ທາງວັດນະ ຈ້າງໃຫ້ທາງ ຄອບຄົວສີວິໄລໄປຮ້ອງເພງໃຫ້ເນາະພີ່ນ້ອງ, ແຕ່ວ່າຈະດ້ວຍເຫດຜົນຫຍັງກະແລ້ວແຕ່ພີ່ນ້ອງ ຄືທາງຄອບຄົວສີວິໄລກະໄດ້ຮັບໂອກາດດີໆອີກແລ້ວເນາະພີ່ນ້ອງເນາະ. ເຊິ່ງການໄປຮ້ອງເພງໃນຄັ້ງນີ້ເປັນງານວັດທີ່ຂ້ອນຂ້າງໃຫຍ່ເດ້ພີ່ນ້ອງ, ຄຳວ່າພະເວດເນາະພີ່ນ້ອງເນາະ, ຄຳວ່າບຸນພະເວດນີ້ເປັນບຸນທີ່ຂ້ອນຂ້າງໃຫຍ່ເດ້ພີ່ນ້ອງ. ຄືຢູ່ແຖວບ້ານຂອງສາວຕຸກນະພີ່ນ້ອງ ບຸນແຕ່ລະເທື່ອບໍ່ໃຫຍ່ສ່ຳບຸນພະເວດເດ້ພີ່ນ້ອງເນາະ, ເພາະວ່າບຸນພະເວດນະຈະມີຫຼາຍໆກິດຈະກຳເນາະພີ່ນ້ອງ, ໄໜຈະເປັນການແຫ່ພະເວດ, ໄໜຈະເປັນການແບບວ່າເປັນບຸນບັ້ງໄຟເນາະພີ່ນ້ອງ. ຄືຢູ່ບ້ານຂອງສາວຕຸກນະ ບຸນບັ້ງໄຟ ບຸນພະເວດນະ ເຂົາເຈົ້າຈະຈັດລວມກັນເນາະພີ່ນ້ອງ, ແຕ່ວ່າຢູ່ທີ່ປະເທດໄທນະ ສາວຕຸກກະບໍ່ຮູ້ວ່າເພິ່ນເຮັດຄືກັນຫຼືບໍ່ ວ່າບຸນພະເວດ ງານພະເວດ ບຸນພະເວດກັບບັ້ງໄຟນີ້ເພິ່ນຈະຈັດຄືກັນ ເພິ່ນຈະຈັດພ້ອມກັນຄືຢູ່ປະເທດລາວຫຼືບໍ່ເນາະພີ່ນ້ອງ. ແຕ່ວ່າຢູ່ທີ່ປະເທດລາວນະ ຄຳວ່າບຸນພະເວດນີ້ເປັນບຸນທີ່ໃຫຍ່ສຸດແລ້ວເນາະພີ່ນ້ອງເນາະ. ແລ້ວທາງຄອບຄົວສີວິໄລກະໄດ້ຮັບຂ່າວດີ ແລະ ໄດ້ຮັບໂອກາດດີໆອີກແລ້ວເນາະພີ່ນ້ອງເນາະ, ມີໂອກາດໄປຮ້ອງເພງຢູ່ທີ່ງານບຸນທີ່ຂ້ອນຂ້າງໃຫຍ່ແບບນີ້ເນາະພີ່ນ້ອງ. ເພາະວ່າຄຳວ່າບຸນພະເວດນີ້ເປັນບຸນທີ່ຂ້ອນຂ້າງໃຫຍ່ເລີຍເດ້ພີ່ນ້ອງ, ເປັນຂ່າວດີຂອງຄອບຄົວສີວິໄລ, ເປັນຂ່າວດີຂອງນ້ອງທິດາລາວ ແລະ ເປັນຂ່າວດີຂອງ FC ແຟນຄລັບທຸກຄົນພີ່ນ້ອງ. ແລະ ສາວຕຸກເຊື່ອໄດ້ເລີຍນະວ່າ ຖ້າຫາກວ່າມື້ໃດທີ່ຮອດມື້ງານນະ FC ແຟນຄລັບຢູ່ທີ່ປະເທດໄທ ຢູ່ແຖວຂົງເຂດໃກ້ໆນະ ສາວຕຸກເຊື່ອໄດ້ເລີຍວ່າທາງ FC ແຟນຄລັບນະ ຈະຕາມໄປໃຫ້ກຳລັງໃຈຄອບຄົວສີວິໄລເຖິງທີ່ແນ່ນອນເນາະພີ່ນ້ອງເນາະ. ສາວຕຸກເຫັນແລ້ວ ສາວຕຸກກະດີໃຈນຳຄອບຄົວສີວິໄລພີ່ນ້ອງ ທີ່ຈະໄດ້ຮັບໂອກາດດີໆແບບນີ້ອີກແລ້ວເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ຄຳວ່າຄອບຄົວສີວິໄລ ເປັນຄອບຄົວນ້ອຍໆ ເປັນຄອບຄົວທີ່ເພິ່ງຈະມາຮ້ອງເພງເນາະພີ່ນ້ອງ, ແຕ່ວ່າທາງຄອບຄົວສີວິໄລນະ ເພິ່ນມີງານການເຂົ້າມາຕະຫຼອດພີ່ນ້ອງ, ບໍ່ປ່ອຍໃຫ້ທາງຄອບຄົວສີວິໄລນະເສົ້າເຫງົາດົນເລີຍເນາະພີ່ນ້ອງເນາະ. ແບບວ່າເຫັນແລ້ວກະດີໃຈພີ່ນ້ອງ, ເຮົາເປັນ FC ແຟນຄລັບ ເຮົາເຫັນແບບນີ້ເຮົາກະດີໃຈແລ້ວລະພີ່ນ້ອງ, ເຫັນໄດ້ຍິນຂ່າວດີວ່າທາງຄອບຄົວສີວິໄລນະ ໄດ້ຮັບງານເຂົ້າມາເລື້ອຍໆເນາະພີ່ນ້ອງເນາະ. ເຮົາກະຈະໄດ້ເຫັນຄວາມພັດທະນາຂອງຄອບຄົວສີວິໄລ ແລະ ເຮົາກະຈະເຫັນຄວາມພັດທະນາຂອງທິດານ້ອຍຂອງເຮົາຂຶ້ນໄປເລື້ອຍໆເນາະພີ່ນ້ອງ. ແຮ່ງອອກງານດຸ ທາງຄອບຄົວສີວິໄລກະແຮ່ງຈະມີຄວາມພັດທະນາຂຶ້ນໄປເລື້ອຍໆເນາະພີ່ນ້ອງ, ແຮ່ງເກັ່ງຢູ່ແລ້ວກະແຮ່ງເກັ່ງຂຶ້ນໄປເລື້ອຍໆ ເກັ່ງຂຶ້ນໄປຕາມລຳດັບພີ່ນ້ອງ. ນີ້ແຫຼະພີ່ນ້ອງ ເຮົາກະມາຄອຍຊົມ ມາຄອຍໃຫ້ກຳລັງໃຈຄອບຄົວສີວິໄລກັນຕໍ່ໄປເນາະພີ່ນ້ອງເນາະ. ເຮົາກະຄືເກົ່າຄືເດີມຫັ້ນແຫຼະພີ່ນ້ອງ, ເຮົາກະມາຄອຍເປັນກຳລັງໃຈໃຫ້ຄອບຄົວສີວິໄລ ແລະ ມາຄອຍເປັນກຳລັງໃຈໃຫ້ນ້ອງທິດາລາວສີວິໄລຂອງເຮົາຄືເກົ່າຄືເດີມເນາະພີ່ນ້ອງເນາະ. ໂອເຄພີ່ນ້ອງ, ສຳລັບຄລິບນີ້ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.